ବାଟେ ଗାଟେ ଲୋ ପଇଲାନି, ସେ ପିଲା ଉଦଲା ନେଲା ବୋଲି ବଗିକେ। ହୋଇ ରେ ସେ ବାବା। ସିଟା। ଏଡ଼େ ଦୁରାଇଲୁ ତ ଯାଇତେ ତୁ ସୁନ୍ଦର। ଯାଇତେ କୁଆଲେ। ଜୁ, ଜୁ, ଜୁ। ଜୁ। ସଡ଼ୁ। କାଇ ସାକ ଖାଇଲାସ? ଆମର ଦିଗରେ ସଡ଼ୁ, ବେଦରି ଜଲ। ଆରେ ବେଦରି ଜଲ ବୋଇଲା। ବେଦରି ଜଲର ଲାଗି ବୋଲି ସକାଲେ ମୋର ମାଇଜି ବାଟନି ମୁଟା କୁଟ କୁଟା ହେଇଗଲା ମାରଲା ସଡ଼ୁ। ନାଇଁ ସଡ଼ୁ, ତମକେ ଉଲ୍ଟା କହିଲି। ଆମର ତେତଲି ମଝି ଚୁନା ଗଲା। ଦେଖିଲୁସ୍ କି? ସଡ଼ୁ ମନ ମିଶା ମିଶ କଥା କହିଲେ। ଆଜିକାଲି ବେଦରି ରେଟ ଶୁଣଲାସ କି ସଡ଼ୁ? ଶୁଣଲା ନାଇଁ ସଡ଼ୁ। ଦେଖ, ସଡ଼ୁ ବେଦରି ଶାଗ ଖାଇଲା ବୋଲି କହତ ବୋଲି ରେ, ସଡ଼ୁ ବେଦରି ଜଲ ବଲ ଦେଲାନି। ତମକେ କେଡ଼େ ଲୋକ ସଡ଼ୁ? ଆସୁ ଆସୁ କହିଲୁସ୍ କି ନାଇଁ, ମାରା କହ। ଓଇ, କହିଲି ସଡ଼ୁ। ଏ ଦେ, ଗୋଟେ କଥା କହିବି ସଡ଼ୁ, ଶୁଣବା। ଆଲେ, କହିଦେଲା। ଆଜିକାଲି ବେଦରି ରେଟ କଥା କତ କହିବି ସଡ଼ୁ। ଆଲେ, କୁଆ କାଇ ସଡ଼ୁ, ଶୁଣତେ ଗୋ। କହିଲା। ସଡ଼ୁ, ଶୁଣଲାସ, ତୋର ବାପାକେ ନି ଖାଇସି। ଓଇ ସଡ଼ୁ, ଶୁଣଲି ଆକା। 100 ଟଙ୍କା। ସବ୍ କଥା ଆକା। ଗଟେ ବେଜରିକେ ନି କାଇଲେ ନି ପାରେ ରେ, କହିଦେଲା ସକାଲ ସକାଲ। ମୁଇଁ କହିଲେ ସୁଡୁ, ତୁମି କହିଲାସ। ହେ ଦେ ସୁଡୁ, ଗଟେ କଥା ଶୁଣିଲି। ମେଟାନ ନାକେ ପୁନି ଜର ହେଲା ଅଛି, ଗଟେ ରାଉଣ୍ଡ ମାରିଦେମି କି ବୁଦ୍ରାଗାର ବାଟେ ଯାଇକରି। ଓଇ ସୁଡୁ, ମୁଇଁ ଶୁଣିଲି। ହେଲେ ଯାଇଦେମି ସୁଡୁ। ଯୁବେ। ନାଇଁ ସୁଡୁ। ହଁ। ତାକେ ପୁନି ମେଡିକାଲ ନେଲା ଯିବାର ଅଛି ବେଙ୍ଗଲୁର। ହଁ, ହେଲେ। ଯୁ ସୁଡୁ, ଯୁବେ। କୋନ ଯିବା ସୁଡୁ? ମେଟା କାରେ। ଓଇ, ତାକେ ମେଡିକାଲ ନେଲା, ଦେଖବାକେ ଯୁ। ବାବୁଆଟା। କୋନ ମେଡିକାଲ? ମେଣ୍ଡି ଡବାଇଲା ବୁକେ। ମେଣ୍ଡି ନାଇଁ, ସୁଡୁ। ତାକେ ମେଡିକାଲ ନେଲା ଆସ। ହଇ ରେ, ସୁଡୁ, ବକୁଆଟା କି ତୁଇ? ମେଣ୍ଡି ବାନ୍ଧି ଯାଇରଲା, ମେଣ୍ଡି ଡଗାଇଲା ତ, ସିଟା ମିଶା ମୁଇଁ ବୁଝିଲିନି, ଯୁ ତ। ମେଡିକାଲ ନେଲା ସୁଡୁ, ତାକେ ଡଉଲ କରବାକେ। ହଁ, ମେଡିକାଲ ନାଇଁ ସୁଡୁ, ମେଡିକାଲ। ବୋଲ ଭାଇ। ଅଦର ବୁଝତା। ନାଇଁ କାଇ ସୁଡୁ, ନା ଅଦରି, ଅଲପ ଅଲପ ବାଲେ ଆସ। ଯୁ ହେଲେ ମେଡିକାଲ ଯାଇ ଦେଖୁ, ବୁକେ ଡଗାଇଲା ଆସେ ମେଣ୍ଡି ଯାଇକି। ଯୁ, ଯୁ। ବୁକେ ଡଗାଇଲା ଆସେ। ଯୁ ନା, ଓଲା ଜାଗା ଏଇଠି ଅଛି। ଯୁ। ପୁନମାତେ, ଆମର ସମତି ଗାଁର ଭାଇ ଭାଇ ମାନେ ବଲେ ମାଲ ଲଗେନେ ଯିବେ। ମାଲ ବଲ ନା ଜାନୁସ୍? ଆମେ ମାଲକେ ଜାନୁ, କୁମୁଡା ମାଲକେ, ଆର ସେମି ମାଲକେ ଜାନୁ, ଆର କାନ୍ଦା ମାଲକେ। ଚିଟା ନୟ ରେ ଫୁଲମତି, ମଦକେ କଇବା। ଆମେ ମଦ ଗାଇତି ତ ଜାନୁ, ମଦ। ଓଏ, ଓଏ, ଲା, ଲା, ବିଆର, ଲା, ଲା, ମଦ ଆର ଗେନେ ଯିବେ, ସମତି ଲଗାଇବେ, ରାନ୍ଧା ବଢ଼ା। ଯା, ଯା, ଡାସି ଡାକି ନା। ରାନ୍ଧା ବଢ଼ା। ମଦ ଗାରେ। ୟାର ଚିଙ୍ଗଡ଼ୁ ବୁର୍ସୁ ଦଲ ଡାକି ଆନବି। ଯା, ଡାକି ଆନ। ଗାରେ ତ ଲକ ନାଇଁ, ଚିଙ୍ଗଡ଼ୁ ବୁର୍ସୁ ଡାକି ଆନବି, ଗାଲେ ନାଇଁ। ଯା, ଡାକି ଆନ। ଏଦେ ନନି, ତମର ବାବା ମା ଆଇବେ ପୁନି ଲାଗା ଲାଗି କରା ମନ ଦୁଃଖ ନା କରା। ହଁ, ନ କରିବୁ। ଏଦେ ପିଲା ମନ ଦୁଃଖ ନା କରା, ଲାଗା ଲାଗି କଲେ। ଆର ରାନ୍ଧା ବାଢ଼ା କାରୁ ତା ଆଚମ ଦିନ ପାଇଁ। ଫୁଲମତି। ଏ ଫୁଲମତି। ଓ, ଓ, ରେ ବକୁଆ। ଫୁଲମତି, ପାନି ଗୁଟ ଲଗାଲ ଦେ। ଦଇଲି ସଡୁ ବଲ। ବସା, ବସା। ଭଲ ଲାଗେ ବସବା। ମୋର ମୁଣ୍ଡେ। ତୋର ମୁଣ୍ଡେ ବସବାର କି ସଡୁ? ଆଲୋ, ବସା ତୁ। ମେଟାକାର ଫୋନ ଲାଗାସେ। ଓଇ ଦିଆ ଭାଇ। ଏତେ କରଗା? ହ୍ୟାଲୋ ବାବୁ, ଆମେ ଆଡେ ବସବେ, ନେବି ସଡୁ। ଏଇ, ମତେ ବୁଲେଇବା ସେଇ। ନହେଲେ ଲେଖା ନା ଗୋଲାଇବି। ଆମେ ଆଡେ ବସବେ ବାବୁ। ସଡୁ, ଏଇ ସଡୁ, ବସା କାୟୋ। ଏନିକେ ଆଉ କାୟୋ। ଡର ଲାଗଲା। ଡର ଲାଗେ ନାଇଁ ସଡୁ। ଏଟା ତ ଭୁଲ ହେଇଗଲା ବାବୁ ଆମର। ନା ଜାନୁ ଆମେ, ଭୁଲ ହେଇଗଲା, ଆନଲା। କେନ୍ତା ଆଲୁ ମିଶା ଖରାପ ହେ। କାଇ ବୋଲଲାସନି? ଏଟା ଆମକେ ଗରେ ମାଗିତାଲେ କାଇ ନା ଦେତୁ ବେଟେ। ଆମେ ତ ନା ଜାନୁ। ହଇଲା କଥା ହଇଲା ବାବୁ। ହ୍ୟାଲୋ, ବେସେନ ତାରା କେନ୍ତା ଆର ତା ପୂଜା ମନା ଦେ ଆର। ଓଇ ସେ ଅଲପ ବିବାଟିକା ପାରା ଅଲପ ସାରାଇ ଦେଲେ ବଲେ ତାକ କାଇକି ବଲଲିନି। ନାଇଁ, ସେ ବିବାଟିକା ଗାର ବଲେ ନାଇଁ। ନ ମାନି ମୁଇଁ। ଦିନ ମୁଣ ଫେଟଲେ ଭୋଜି ଭୁଜାନ ଦେଲେ ହେଇଯାଇଛି ନା। ବିବାହ କର ବଲେ ନାଇଁ। ବାନ୍ଦରା ବଟଲି। ଚାଲେ କେନ୍ତା ମେଟନ ନା? ଆଲେନ କେ ଆଉ କାୟ ପିଟି ବାଟନ କହ ପୋଲିସ। ଏ ଦେ, ତୁ ଚିକେନ ତାର ବାନ୍ଦରା କାୟା ବୋଲଲା। ବିବାଟିକା ଦେତ ନା ପାରି କାଇଟା ବୋଲଲା। ଓ କାଇ ବୋଲଲୁ ସିଆଲ କୋ। ମଇସି ମନର ପାରା ଡାକଲୁ ନି ଓ ବୋଲି। ବିବାଟିକା ନା ହେଲେ ମିଶା ହେଲେ ସେ ଘରେ ମିଶା ଆସା ଦଇତ୍ରେ ଆଉት ପକା ହେଲେ। କେନ୍ତା ହେଲେ ଓ। ହାୟ, ମେଟାନ ନା, କାଇ ବଲଲୁସ ନେ? ହାୟ ବାବୁ, ସେନ୍ତା ଆଲ ମିସା, ଆଲେ ସିଟଲା କାଇ କି, ଆଲେ ବୁଡ଼ିଗଲା କାନଲୁସୁ, ରୋକାଇଲେ ଏଇତା କାଇ କି। ଇଟା କା, ନୁନି ମନକା କେନ୍ତା ଆସୁ ବୋଲତେ ମାଗେ ଆଇଲୁ। ରେତ କିଆ କାମ ଜିବ ବେସନ। ଓଇ, ସିଟା ନୁନିକେ ବାବୁକେ ଦେଖଲାସ କାଇ କି? ଡୋଲ ପାରା ସେ ଆଚତ କାଇ? ବଡ ଡୋଲ ପାରା ସେ ଆଚତ, ଆମକେ ଦେଖିକରି ମୁଲ କରି ଆସିଥିଲା ଦାଙ୍ଗଡ଼ି। ଆମେ ଦୁଇ ସଡୁ ଆଇଲୁ ବୋଲେ ନକ। ଏଟା ତ ଆମରଟା ଛିଟଲା। ଏତେ ବାଞ୍ଜାକେ କୋନ୍ତିଟା ଦେଖଲା ଆଚସ କି ନାଇଁ? ଆଲେ ବାଞ୍ଜା। ହଇ କି? ବୁଦ୍ରା କି গে? ଆମେ ସଞ୍ଜେ ସକାଲେ ଯାଇକି ରାଇବୁ। ବୁଦ୍ରା ଗାଁରେ ଆମେ ଜମା ନନ୍ ଷ୍ଟପ୍ ବଲବାଇ, କାଇଟା ଇଂଲିଶରେ ବଲବାଇ। ସେଟା କାଇଟା ବଲବାଇ, ସବୁ ଟପ୍ ବଲବାଇ ଇଂଲିଶରେ। ଆମେ ମୁଇଁ ମାଏ ମୋର ମାଏ ଯେଟା ଶିଖଲି ଅଛି। ହଇ, ଅଲପ। ହଁ, ନିକି। ଏତେ ଗୁଡ଼ି ମେଟାନ ନା, ଆଲା ନ। ଏଇ ମେଟାନ ନା, ସିଟା ଗୁଡ଼ି ପାରା ଆନଲୁ ଆଚୁସ କି ନାଇଁ ହୋ? ଆଲେ ବୁର୍ସୁ ସୋଡୁ, ଆଲେ ରୋକାଇ ଦେଗା। ବାବା। ବାବା, ବାବା, ସିଟା ମାନେ ଖାଇଲେ ନାଇଁ ଏବେ? ସିଟାର ଲାଗି ତ। ଜୋର ଧରା ହେଲା ତେ। ତାର ପାଇଁ ବୋଲି କେତେ ମେଡିକାଲ ଦୁନିଆ ଝରାଇ କରି ଆଇଲୁ। ହଇ କାଇ, ବୁଡ଼ିଗଲା କା ସମଦି ସୁଆନ ମିଶଲୁ ଆଚୁ ମାରିଦେଲୁ ନି, ଆର ସେଟା ଆଡି କହିଲୁ, ସେଟା କାଇଟା ନ ହୁଏ, ଖାଇଲେ ତ ନନି ଭଲ ଲାଗେ। ଘରେ ତ କେବେ ନ ଖାଇଥିଲୁ, ସେବେ ଏଠି ଆସି ଖାଇଲୁ କି? ଏଟା ଆମେ ବେଶୀ ଦିନକେ ତୋରା ମିଶଲୁ କି ନାଇଁ, ସମଦି ସିଆନ ସନେ? ନାଇଁ, ନାଇଁ, ଆଜି ଏମିତି ଖାଇବା ଖାଇ ବନ୍ଦ ସବୁ। ଗୁଡ଼ି ଲଗାଲ କାଲି ନା ହେବେ କି ବୁଆରୀ? ବାବୁ, ନା ହୁଏନି, ମାରା ଟୋକି ବେଶୀ ରିସା ହଇଲା ପାର ଲାଗଲାନି। ଏମିତି କେବେ ଖାଇଲୁସ୍ ବୋଲ ଦେ ବାବା। କେବେ ତ ନ ଖାଉସ, ଆଜି କେନ୍ତା ତେବେ ଖାଇଲୁସ୍ ନି? ତୁମେ ଜକଲାସ, ମୁଇଁ ଦାରରେ ବିଲା ଡାଇନେଲେ ଖାଇ। ତୁମେ ମିଶା ଖା କି ନା? ନ ଖାଇନନି। ତୁମେ ତ ଦିନକେ ଯାଇକିରି ସାଇଡରେ ସା ଦିନକେ। ହଁ, ଆଚ୍ଛା, ଗଡ଼ି ଘଣ୍ଟା ପୁରେଇ। ଆଲେ, ନ ଖାସ୍ ବେ, ଗୁଡ଼େ କା ଖାଇ? ଆଜି, ଆଜି ମାମରୁ। ତୁମେ ଖାଇସା କି? ଆଲେ ଖାଇନନି ତୁଇ ମିଶା ତନକେ ଯା। ଆଲେ ଶୁଣୁ। କାଇଟା? ସେ ନା ଖାଇଲେ ଆମେ ଆଲେ ଗୁଡ଼ି ଲାଗା ବାଟେ ନାଇଁ ମରାଇ ଦେମ ଦେ, ଓ। ଉଠବାର ନାଇଁ, ନାଇଁ। ନନି। ତମର ଭାଇନାକେ ଦେଖଲାସ କାଇ କି କେନ୍ତା ହେଲା? ତୁମେ ଆଇ ଖାଇସା କି? ଆମର ନାନାକେ ମେଣ୍ଡି ଡକାଇଲା କାଇ ନନି? ମେଣ୍ଡି ଡକାଇଲା ବୋଲେ କେତେ ଟଙ୍କା ସାରଲା ତ ଜାନା ସିତି? ମେଡି ସାଲେ ନେଇ ରାତ ବୋଲ ଦେଖି ଟାଇମ। ସେ ବୁଦରା ଘର ତ ଦିନକେ ନେଇ ଦେଲା ନି, ଏବେ ମେଡିକାଲ ନେବାକେ ଆରେ, ମେଡିକାଲ ନେଇ ଦେବାକେ ଡାବୁ କେତେ ଟଙ୍କା ଆତା? ଆରେ ଏଟା ଆମର ପେସେଣ୍ଟ ଆଲେ, ଆମେ ଯିବୁ। ଏତେ କଥା କହିଥିଲେ ଶୁଣ। ତୁମି ଆର ଲେଉଡେ, ଓଲ ଫାସା ଯିବାର ରହିଛି ନହେଲେ କାନିଆ ଫାସା। ହେଲେ ଆମେ ଆକା ମଜା ନି କି। ଗାଲେ ସିତି ମିଶା ଗୁଡ଼ିକି ମିଲଛି ଯେ, ସେଟା ମିଶା ସତ କଥା ବୁଝେ କି ସଡ଼ୁ? ନାଇଁ ସଡ଼ୁ, ସିଟା ସେନ୍ତା ବାର ସଡ଼ଲେ ନା ହୁଏ ସଡ଼ୁ। ନହେଲେ ଆମକେ ଖାଇବାକେ ନା ମିଲେ। କୁହାନି ରେ, ଗୁଡ଼ିକି ଦାରଲି ଅଛି, ବାଟେନି ଖାଇବାର ଅଛି। ଦାରଲା ଅଛି କି ସଡ଼ୁ? ଏ ଦେ ଚିପାଇଲି ଅଛି। ଆଲେ ସିପାଇରା, ବାଟେନି ମାରି ଦେବାର ଅଛି ନାଇଁ। ଜବର ନା କୁହାସୁ କୁହା। ହେଲେ ବାବୁ, ଆମେ ଯିବେ। ହଁ, କୁକୁଡ଼ା ନା ଡାକିବେ। ମେଟା ଗାରେ ଖେଟବୁ ଆମେ। ଦାତନ କରବାକୁ ମେଟା ଗାରେ ଯିବୁ। ଝାଡ଼ା ବସଲା ବେଲେ ନା ଆସୁ ରେ। ଦାତନ କରି ଯିବୁ। ହଁ, ହେଲେ ଯିବୁ ସଡ଼ୁ। ଆମେ ଯୁ। କାହିଁକି ବୋଇଲେ ମଦ ଦାରଲି ଅଛି ନେ, ଦେଖ ଭାଇ, ଆପଣ କାମ ତୁ ଆକା ଯୁ। ହେଲେ ସେଦିନକେ ଯୁତୁନ ବାବୁ। ହଁ, ସେଦିନକେ ନାଇଁ ରେ, ସତ ଫିର କହିଲି। କାଲିକେ ସକାଳ ସକାଳ ଆଇବୁ ଆମେ। କୁକୁଡ଼ାଟାକେ କେଟି ଆଇବୁ ତମର ଗାଁରେ। ଆରେ ଆଜି କହିଲି ଦେଖା ଚଉଲ ଖୁନିରୁଆ। ଆରେ ସେନ୍ତାରେ ତୁମି ମିଶା ଖା। ଆଲେ ଯିବୁ ସଡ଼ୁ। ଆମେ ଯିବେ ନୁନି। ଆରେ ତାକତି ଗାଲୁନି ବୋଇଲେ ତାକତି ଆରେ ମଦ ଦିଖାଇছা, ଆରେ ମଦ ଆନଲାନି ବୋଇଲେ। ନାଇଁ, ବନ୍ଦ କରିଦେଲେ ବୋଲା। ଓଇ, ସେଟା ବନ୍ଦ କରିଦେଲେ ଏକା ହଇছে। ଯୁ ତେବେ ଘରେ। କହିଲା ଆସ।